እትረይም ወቆሮብ ነጋኩም ቴሌቪዝዮን ኤርትርያ ታበለ ሌኩም ሓይሳም ወሓይሳት መጣብላትና። አሰላሙ ዓለይኩም። ምን እሊ እንደትሌና እግል ዮም ምሴት ሄለል ዲሰምበር ዱል ለሃላ አክባር እንቀድመልኩም። አክባር ለቀደግልኩም መሐመድ ጅምዓ መሐመድ አማራና ካሰልፍ ላባይ ርእሱ። ረኢስ ኢሳያስ ናይብ ረኢስ ምጅልስ ሲያዲ ለመርሐ ልኡክ ሱዳን ከበተ። ድንያይት ዓመል ኤድስ እብ ደረጀት ወጠን ዲ አስመራ ተዓየደት። ካልእት ደረጀት መድረሰት ሰማእታት እግል ዕዉታም ደረሰ ጀዋይዝ ሀበት። ረኢስ ውዘራእ ዒራቅ ምን ሰልጠት እግል ልትከረ ለቀደመ ጠለብ በርለማን ከበተዩ። ወዕላ ሓለት ጀው ዲብ ማድሪድ እስጳንያ እግል ልግባእ ቱ። እት አውስትራልያ ሞባይል ለልትነፈሰ ዋገኝ ለጠሌለ ካመረ ሽቅል አንበተት። ረኢስ ኢሳያስ አፈወርቂ ዮም ምዕል ሄለል ዲሰምበር እብ ናይብ ረኢስ ምጅልስ ሲያዲ ጀነራል መሐመድ ሐምዳን ዶግሎ ለልትመራሕ ልኡክ ሱዳን ዲብ ቃዐት ሀገር እንዴ ትከበተ ሀድገ ምስሉ። ለህድግ ዲብ ቅድየት ደማነት ሰላም ሱዳን እብ ዓመት ዲብ ፍንጌ ሕኩመት ሱዳን ወንዳል ሙሰላሕ ወዱ ለዐለ ወሐሽምት ገብእ ለሀላ ህድግ ሰላም ወሄራር ህዬ እብ ፍንቱይ ለረከዘ ዐለ። ናይብ ረኢስ ምጅልስ ሲያዲ ሱዳን ጀነራል መሐመድ ሐምዳን ዶግሎ ህድግ ሰላም ቀፈት ሄርር ክምሰለ ሌት እግል ረኢስ ኢሳያስ ሐብረ ሐቆ ለሀባ ሰዳይት ኤረትርያ ዲብ ሰርገል ናይለ ህድግ ሰላም ምህም ክምሰል ተአከደ እግሉ። ቅድየት ሱዳን ታምም ፍታሕ ላትረክብ እብ ሱዳንይን ሌጣ ተ ለቤላ ረኢስ ኢሳያስ፣ ሸዐብ ሱዳን ለተውቦ መአሰሳት እግል ባልሖት እለ ቅድየት እለ መቅደረት ወበቃዐት ክምሰል ቡ ክምሰል ለአምን እንዴ አከደ፣ ለአሳስ ፍታሕ አመርደዮ ስዉይ መሳዋት ዲብ ፍንጌ መዋጥኒን ሱዳን ክምሰል ተአከደ። ረኢስ ኢሳያስ ዲብ ደንጎባ ረአይ ኤረትርያ ዲብ አከዶት ወአድመኖት ሰላም ሱዳን ሐቆ ለሸርሐ፣ ኤረትርያ ሓለት ሱዳን ምን ቅሩብ ለትከስሰ ሰበት ገአት፣ ናይ አማን ሸሪክ ሸዐብ ሱዳን ሰበት ተ፣ ሸዐብ ወሕኩመት ኤረትርያ ዲብ አድመኖት ሰላም ሱዳን ለወጅቦም ዶር እግል ለህሌ እግሎም ዱሉያም ክምሰልቶም አከደ። እምበል እሊ ዲብላ እጅትማዕ፣ ዕላቀት ኤረትርያ ወሱዳን ጻብጠተ ለህሌት ገበይ ራትዐት አስክ ቀደም እግል ደረኮት ክልኢቶም ለሕኩመት እብ ሕበር እግል ልሽቀዩ እት መፋህመት በጽሐ። እትለ እጅትማዕ እብ ጀህት ሱዳን ነፈር ምጅልስ ሲያዲ ሌትናንት ጀነራል ያስር ዐብደልረሕማን አልዓጣ፣ አሰይዳ ረጃእ ኒኮላ ክምሰሌማ፣ ወዚር እዕላም ወዓዳት አሰይድ ፈይሰል መሐመድ ሳልሕ፣ እብ እንክር ኤረትርያ ህዬ ወዚር ካርጅየት አሰይድ ዑስማን ሳልሕ፣ ኬምያ ርኢስ አሰይድ የማነ ገብረአብ ወመምቅራይ ሰፋረት ኤረትርያ ዲብ ሱዳን አሰይድ እብራሂም እድሪስ ሓድራም ዐለው። ሐተ ዲሰምበር እድንያይት ዓመል ኤድስ ዶር ምጅተማዕ ዲብ ዳፍዖት ኤችአይቪ ኤድስ ልትደቀብ ሐንቴ ለትብል ስቅራት ወዚረት ዓፍየት አሚና ኑር ሕሴን መማቅርሓይት መአሰሳት ምጅልስ ቅራን ዲብ ኤረትርያ ክምሰልሁመ ዐዙመት ለገብአት እግሎም ጋሻ ዲብ ሐድረወ መናሰበት ዲብ ዮም 30 ኖቨምበር እብ ደረጀት ወጠን ዲብ አስመራ ትፈቀደት። ለዓደት ዲብ ውዛረት ዓፍየት ሙዲር ዓም ፈርዕ ዓፍየት ምጅተማዕ ዶክተር ዐንደብርሃን ተስፋጽዮን ዲብ አስምዐ ከሊመት፣ እት ኤረትርያ ዲብ ሰነት 1988 ምን አትጸበጠ ሰልፋይ ሕሙም እንደ አንበጠ ሕማም ኤድስ ውህቱ ለሰብቦ ሞት እግል አንቀሶት ወዳፍዖት እህትማም እንደ ተህየበዩ ልሸቀ እቡ ክምሰል ጸንሐ እንደ ሸርሐ፣ ስጅልት ለህሌት ዐውቴ ሰኤት ለተህይብ ክምሰልተ እንደ አሸረ፣ ሐዲስ እብሊ ሕማም ለልትጸበጥ ወለጀሬ ሞት ዲብ ባሕ እግል ትትከረ እስክ እለ ክምኩም ወራት ክምሰል አትሐዘ አፍሀመ። እብ ሕማም ኤድስ ለትመጽእ መደረት ዲብ ሰነት 2030 ዲብ ባሕ እግል ትትከረ ወዎሮ ምነ አህዳፍ ፍታሕ ዐማር አልፍየት ክምሰልቱ ለሸርሐት መመቅረሐይት መካትብ ምጅልስ ቅራን ኤረትርያ አሰይዳ ሱዛን ኒጎንጊ እብ ጀህተ፣ ኤረትርያ ዲብ ሐልፈ 10 ሰነት ዲብ ዳፍዖት ወመራቀበት ናይለ ሕማም እብ ለወዴቱ ሽቅል ዕልብ ናይለ እብሊ ሕማም ለልትጸበጦ ምታት 1 ምን ምእት ክምሰል ከራ፣ ፈሀም መርመረ እምራድ ኖስ ክምሰል ትወቀለ እንደ ሸርሐት፣ እሊ ስርጉል ሄራር እግል ብዕዳት ድወል መሰል ክምሰልቱ አሸረት። እት ውዛረት ዓፍየት መስኡለት ለለዐዴ ሕማም ወኤችአይቪ ኤድስ ሲስተር ንግስቲ ተስፈሚካኤል ዲብ ለቀደመቱ እብ ስወር ወዓላብ ለተለ ሐብሬ፣ እት ኤረትርያ ሕማም ኤችአይቪ እብ ዓመት እብ 87 ምእታይት ክምሰል ነቅሰ፣ ሰነት 2003 እት 2.1 ምን ምእት ምን 15 እስክ 24 ሰነት ለዐማረ ነዕመ ስልጥ ለዐላ ዲብ እሊ ወክድ እሊ ዲብ ባሕ ነቅጠት 28 ክምሰል ትከረ ሸርሐት። ወዚረት ዓፍየት አሚና ኖር ሕሴን እብ ጃታ፣ ሕማም HIV ኤድስ እግል ልንቀስ ለአቅደሮይ አስባብ ናይ ሕበር ጅህድ ውዛረት ዓፍየት ወሰብ ሽርከታ ክምሰሌማ፣ ለእብለ ሕማም ጽቡጣም ለወደኦ ተዕቢኣት ወደርስ ክምሰልቱ እንደ ሸርሐት፣ እለ ብጽሕት ለሌት ዐውቴ ለተጠህምል ሰበት ኢኮን፣ ለሕማም አስክ ሰርት ኩሉ ዶሩ እግል ለአግደ አትፋቀደት። እት እድንያ ዝያድ 37 ሚልዮን ምስል HIV ኤድስ ለነብረ አንፋር ክምሰል ሀለው፣ አስክ ግርበት 2018 ዝያድ 32 ሚልዮን ክምሰል ሞተው ተቃሪር መነዘመት ዓፍየት እዲነ ለፍም። ውዛረት አርድ ማይ ወአድዋር ምስል ምግባይት ሓለት ጀው ወግም ወፈዓልየቱ ምን ለትፈናተ መአሰሳት ሕኩመት ወናይ ብሕተ መአሰሳት እብ መትዓዋን ለነዘመቱ ዲብ መራቀበት ድዋር እተ ክምሰልሁመ መራዕየት ወአፍሀም ብቆት ድዋር ለከስስ እግል ስስ አምዒላት ለአተላለ ደርስ ዲብ ዮም 30 ኖቨምበር ተመ። እሊ ዲብ አስመረ ለተሀየበ ብቆት ድዋር እግል አመሮት ወራቀቦት ቴክኖሎጂ ሐብሬ እግል መትነፈዖት እተ ክምሰልሁመ መቅደረት አዳም እግል ጠወሮት ለሰደ ተእሂል ምን ውዛረት አርድ ማይ ወድዋር እተ ክምሰልሁመ ብዕዳም ምስል እሊ መጃል እሊ ለትጻበዕ ሸቃለ ለበን ናይ ሕኩመት ወናይ ብሕተ መአሰሳት ለመጽአው 42 ነፈር ሹሩካም ዐለው። መማቅርሓይ ለደርስ አሰይድ አማን ሳልሕ እግል ኤሬና ዲባ ሀበያ ሐብሬ ለትመጽእ ብቆት እግል ራቀቦት ቀደም እግል ጀሬ እግል ልግበእ ለወጅቦ መዳላይ ወእግል ለሀለ ነዋቅስ እግል አትመሞት ለህደፉ ምህሮ ለሻረከው አምሮም እንደ ወቀለው እግል ቅድየት ድዋር ዲብ ኢናተ በሊስ እግል ልርከቦ እግላ ዶር ዐቢ እግል ለህሌ እግሎም ሰኤት ክምሰል ገብእ ዲቦም አመርደ። መስኡል እዳረት ብቆት ዲብ ናይ ብሕተ በዐል ሰልጠት ዐማር ኢጋድ አሰይድ ክፍለማርያም ስብሃቱ እብ እንክሩ ኤረትርያ ናይላ ልጥረ መሻክል ድዋር ምስል ጄራን ላተን ዐዶታት ወምስል ድወል ዐለም እንደ ትመቃርሐት እግል ጋብሆቱ ትከድም ክምሰል እንደ ሸርሐ ለደረሰ እግል ራክባም ለህለው አምር እብ ዋጅብ እንደ ትናፈዐው እባ ለእት ብቆት ለልትከረያ ግዋሬ ድወል ሕፍዝ እንደ ቀደሞ መዳላይ እግል ሊደው ወምኖም ለትጠለብ እግል ለአትምሞ እግል ልክደም አትፋና። ለደረሰ እብ እንክሮም ለተእሂል አምር እብ መትባዳል ወዲብ ጠወሮት መቅደረት አዳም ለረከዘ ሰበት ዐለ ፍገሪት ዐባይ ክምሰል ትረከበት ምን ሸርሐው። ለድራሰት ዲብ ቴክኖሎጂ ለተንከበት ሰበት ገአት ፍገሪት ሰኔት ክምሰል ትረከበት ምና እንደ አሽረው ለደርስ እግል ለአተላላ አትፋቀደው። ወዚር አርድ ማይ ወድዋር አሰይድ ተስፋይ ገብረስላሴ ዲብ አስመዐ ናይ ምድብ ከሊመት መሻረከት ናይለ ተእሂል ዲብ ሽቅሎም ክምሰል አቅበለው፣ እግለ ለረክበው ደርስ እብ ፍዕል እግል ልሽቀው እቡ፣ እግል መሻቂቶም አምሮም እግል ልካፍሎ እንደ አትፋቀዳ፣ ዲበ ለመጽእ ሕድ እባ ሸቢ፣ ጠወሮት መቅደረት ሸባብ እግል ልግባእ ለወጅቦ በርናምጅ ጽቦጥ ክምሰል ሀለ አከደ። ተእሂል ጂኦግራፍያ ሐብሬ እት ኤረትርያ፣ አመሮት መካሪት እርድ ወናይ ሐብሬ ወሳኢል፣ ዝላም ውሒን ዝላም፣ ተቅይም ብቆት፣ ሰፍረ ወውሓይዝ ለልብሎ ውራቅ ድራሰት ቅዱማም ዐለው። እት ምዴርየት ገልዓሎ ቀደም ፊራሮ ለገብአ አትፋዝዖት ፊራሮ ፍዲት ያብሶ ወተውዘዕ ቪታሚን ኤ እግል ልትዓወት ዶር ዐቢ ክምሰል ዐለ እግሉ ሸርሐ። ሰብ መቅደረት ዓፍየት እግል ኤሬና ዲብ ሀበው ሐብሬ፣ ለስካን እበ ለረክበው ከዳመት ዲብ መራክዝ ዓፍየት ወዲብ ሰብ መቅደረት ዓፍየት ለቦም ትደማን ሰበት ወቀላ፣ ለትትሄቦም ሐብሬ ዲብ ፍዕል እግል ለአውዑላ ድውልያም ክምሰልቶም እንደ ሸርሐው፣ ዲብ ፊራሮ ፍዲት ያብሶ ለትርኤት መሻረከት ፍግሪት ናይ ለገብአ ተዕቢኣት ክምሰልቱ አከደው። ፍግሪት ናይ ለትከለቀ ፈሀም ዲብ ረዪም ድዋራት ወሚናት ለነብር ሸዐብ ከደማት ፍዲት እብ ዋጅብ ክምሰል ረክበ ለሸርሐው ሰብ መቅደረት ዓፍየት እብ ተውሳክ ሸዐብ ዲብ ነዳፈት ድዋር ለቡቱ ለልትሐመድ ፈሀም እግል አተላልዮ አትፋቀደው። እት ምዴርየት ገልዓሎ ሐቴ ናይ ዓፍየት መርከዝ ወሐምስ ንቃጥ ዓፍየት ህለየ። እት መዲነት አስመረ ለህሌት መድረሰት ካልአይት ደረጀት ሰማእታት፣ እት ሰነት ድራሰት 2018 2019 ዲብ እምትሓን 12 ፈስል ለትወቀለ ንቅጠት ለአምጸው አንፋር 32ይት ደውረት ክድመት ወጠን ደረሳሀ ጀዋይዝ ሀበት። እትላት ዮም ምዕል 1 ዲሰምበር ዲብ ቃዐት ሲነመት ኢምፔሮ ለገአት ዓደት ምን 3 እስክ 4 ንቃጥ ለአምጸው 22 አንሳት ለልትረከበ ዲቦም 33 ደረሰ ጀዋይዝ ሀበት። ለዓደት ለጀዋይዝ ዮም ዓመት እግል ሓምሰይት ኢናት ገብእ ክምሰል ህሌት ለሸርሐ ሙዲር ለመድረሰት መምህር ዑቅባስላሴ ተወልዴ፣ እግል ፈዳብ እብ አትናያት ምርወት ለወቀል ቅኒእ መጃጋር ወፍድብ ለከለቅ ክምሰልቱ እንደ አሸራ፣ ለሰርገል ናይለ ደረሰ እበኖም እንዴጌ ናይ ዋልዴን ወመደረሲን ሰበቱ አሰናይኩም ቤላ። ለጀዋይዝ ነሰው እብ እንክሮም እበ መድረሰት ለገብአት እግሎም መትናየቲ ሐቆለ ሐመደው ዲብ ናይ ኩልየት ድራሰቶም ዝያድ ሒለት ክምሰል ወስኮም አመርደው። እት አቅሊም ቅብለት በሐር ቀያሕ ለሸቁ ሸባባት ሸቃላ እብ ሽቅሎም እንደ ትነዘመው መስኡልየት ራዕዮት ዐይላት ሹሀዳ እግል ልንስኦ እበ ለበይአዉ ገለድ እግል ዐይላት ሹሀዳ ናይ ግሩሽ ሰዳይት ወደው። እት ዮም 28 ኖቨምበር ለአትፋገረወ ግሩሽ እግል ዓይለት ሹሀዳ ለሀበው ዲበ መናሰበት መስኡል ሽኡን ስያሰት ጀብሀት ሸዕብየት እግል ዲሞቅራጥየት ወዐዳለት ዲብ አቅሊም አሰይድ አሕመድ ጃዕፈር፣ ለበርናምጅ ምን ናይ ሽቅል መራክዝ እስክ እዳረት ደዋይሕ ዲብ ለዐቢ መጽእ ክምሰል ሀለ እንደ አሸረ፣ እግል ለእብ ምራድ ኖሶም እግል ዓይለት ሹሀዳ ሰዳይት ወዱ ለሀለው ሐምዴሁ ቀደመ። ለበርናምጅ ምን ለነብት መስኡልየት ናይ 38 ዓይለት ሹሀዳ ንስእት ክምሰል ህሌት ለሸርሐ አሰይድ አሕመድ፣ ምን አትፋገሮት ግሩሽ እንደ ሐልፈው ዲብ አሳናይ ወብንየት አብያቶም ሸቁ ክምሰል ሀለውም አከደ። መስኡል ፈርዕ ሲያሐት አቅሊም ቅብለት በሐር ቀያሕ አሰይድ መጎስ አስገዶም ዲብ ለአስመዐየ ከሊመት፣ ለእብ ሸባብ ሸቃለ ለትነዘመ ምስዳር ሰኔት ናይ ሰዳይት ወራሽ ሸዕብ ኤረትርያ ወሕሽሞታቱ ለለርኤ ክምሰልቱ እንደ ሸርሐው፣ እብ ሸባብ ብዕዳም ክምሰል ለተላሌ ለሀለ እግሉ ደማን አከደ። እት ፈርዕ ውዛረት ዐመል ወደማነት እጅትማዕየት መስኡል ደሐን ሙጅተማዕ አሰይድ እስማዒል ዑስማን እብ ጀህቱ፣ እግል ዓይለት ሹሀዳ ሰዳይት ወመዓወነት መስኡልየት ናይ ኩል መዋጥን ክምሰል ሸርሐ፣ ክም እሊ ለመስል አትፋዝዖት እግል ልተላሌ አትፋቀደ። ሓይሳም ወሓይሳት መታበላትና ለእግሉ ታበል ዐልኩም አክባር ዐቱ ሐቆ ለሐጫር መታዕደይት አክባር ካርጅ መታብዐትኩም እንሴ። እት ዒራቅ ካልኣይ ወርሕ ጻብጥ ለህላ ነዓር እግል ልብጠር መቅደረት ክምሰል ህሌት ልሸራሕ ዲቡ ለህለ ወክድ፣ ርኢስ ውዘራእ ዓድል ዐብዱልማህዲ ለቀደመዩ ጠለብ በርለማን ዒራቅ ዮም ምዕል 1 ዲሰምበር ዲብለ ወደዩ እጅትማዕ ዋፈቀቱ። ሊመ ልግባእ እንዲኢኮን፣ ርኢስ ውዘራእ ዓድል ዐብዱልማህዲ ምን ሰልጠቱ መትከራይ ዎሮ ምን ሀደፍ ክምሰል በጽሐው ለሸርሐው መሴረት እለ ምስዳር እለ ካፍየት ክምሰል ኢኮን፣ እብ አትባዳይ ሕምርግት ለሌት ሕኩመት ለዐድ ምን ሜርሒት እግል ልትወርከው ወዲብ ፍርድ እግል ልቅረቦ ጠልቦ ለህለው መሴረት ዮም ምዕል ዲብ በቅዳድ ወብዕድ ዐባይ መዳይን ዒራቅ ናይ ለዐድ አሴራር ሰላም እት ወድው ዐለው። እብ አሳስ ቃኑን ናይ ለዐድ በርለማን ለበዝሐት ከራሲ ለመልክ ሕዝብ እግል ሕኩመት ለዐድ ለመሬሕ ሐዲስ ርኢስ ውዘራእ አስክ ለሐሬ ርኢስ ውዘራእ ዓድል ዐብዱልማህዲ እግል ለመጽእ 30 አምዕል ሽቁል ለተአትመቃርሕ ሕኩመት እግል ልምራሕ ክምሰልቱ ልትአመር። እሊመ ልግባእ እንዲኢኮን፣ በርለማን ናይ ለዐድ አንፋሩ ለመልክ ሕዝብ ሰበት ይሀላ፣ ለበዝሐ አንፋር ለመልክ ሕዝብ ሰበት ይሀላ፣ ምን ሰልጠት መከራይ ርኢስ ውዘራእ ዲብ በዐድ እብ ቀሊሉ ሐል እግል ልምጸእ ሰኒ ድቁብ ክምሰልቱ ለሸርሖ ምኤምረት፣ እት ፈንጨጋር ወመትሐዋራር ሲያሰት እግል ኢለአምርሖ አው እግል ኢሊጊሶ ልትፈረህ ሀላ። ወዚር ድፋዕ ዒራቅ ለመሴረት ዲብ ረአስ መአሰሳት ሕኩመት ወመምተለካት ብሕታት ተክምሰሌሁመ ዲብ ብንየት ተሕትየት እግል ትጅረ ለትቀድር መደረት እግል ዳፍዖት፣ ተክምሰሌሁመ ናይ ሸዐብ ነዓር እግል ራቀቦት ፍሩር ለሀላ ዴሽ እግል ልትወሰክ ክምሰልቱ ሻሬሕ ምንመ ሀላ፣ ለመሴረት ላኪን ሸዋሬዕ እንደ ደብአው ወድወ ለህሌለ አሴራር ሰላም አስክ አድል አተላልዉ ህለው። እብ አሳስ ለፈግረ ሸሬሕ ዲብ ፍንገ መሴረት ወእግሎም እግል ልፈንጥሮ ለአትፈረረው ቅዋት አምን እበ ለገብአ ደግሽ ናይ ለሞተው አንፋር ዲብ እሊ ክልኤ ወሬሕ ዝያድ 400 ባጽሕ ሀላ። እብ ኮፕ 25 ለልትአመር እብ ምጅልስ ቅራን ለትነዘመ ሰነት ከለገብእ ወዐለ ሓለት ጀው ምን ፈጅር 2 ዲሰምበር እንደ አሰብዳ ዲብ መዲነት ማድሪድ እስጳንያ እግል ልግባእ ክምሰልቱ ትሸርሐ። ለእግል መደት ክልኤ ምዕል አው እግል ክልኤ ሳምን ለልአተላለ ወዐለ እብ አላፍ ለልትዐለበ ወካይል ናይ ለትፈናተ ሕኩመት ወናይ ብሕተ መአሰሳት ምኤምረት መትባጥረት ድዋር ተክምሰሌመ እብ ብዝሔ ምን መሳንዕ ለፈግር ካርቦን ዳይኦክሳይድ ወብዕድ ስሙም ጋዛት እግል አንቀሶት፣ ሐፋነት እዲነ እግል ትድሀር፣ ዲብ ተቅይር ሓለት ጀው ትትርኤ ለህሌት መደረት እግል ክርዓት እግል ትትነሰእ ለወጅቦ ምስዳር እንደ ረከዘው እግል ልናቅሾ ክምሰልቱመ ልትሀደግ። ተፈጅር ለገብእ ናይ እፍትታሕ በርናምጅ ሜርሐት ናይ ለትፈናተ ዐዶታት እግል ልሻርኮ ክምሰልቱ ለሸርሐው መመቅረሐት ለበርናምጅ ቅያሰ ዲብ ፈዳእ ልትርኤ ለሀላ ስሙም ጋዛት ነፈዞት እትፋቅየት ፓሪስ ቀፎ ትሄርር ክምሰል ህሌት፣ ለዐዶታት እፍጉራቱ ለዐለ ኤታን ወእግል ልትነሰእ ለወጅቡ ምስዳራት እንደ ረከዘው እግል ልናቅሾ እቱ መጽኢት ህላ። ምኤምረት ሓለት ጀው እድንያይት ሐፋነት እዲና ትወስክ ክምሰል ህሌት እንደ ሸርሐው፣ እንደ ዘይድ መጽእ ለሀላ እክ ጀው ወላ ትጀረ ለህሌት ናይ ጠቢዐት መደረት ወተሰብቦ ከሳር ዲብ ብዝሓት ዐዶታት እደ ክምሰል ዋዳ እንደ አሸረው፣ ሜርሐት ወእፍንቱይ ድወል ሰንዖት መስኡልየተን እግል ልርፍዓ አትፋቅዶ ህለው። ምኤምረት እላ ዲብ ለትፈናተ ድወል ዲእለን ለሐልፈያ ሰኖታት ለትረአ ናይ ወለውል ወሐይዝ ወዘሀይፍ ፍገሪት ናይለ ወድ አዳም ኖሱ ዲብ ጀው ወድዮ ለሀለ ጀሪመት ክምሰልቱ እንደ አሸረው፣ ለምኤምረት ልትሄብ ለሀለ ድራሳት ዲብ ፍዕል እግል ልውዓል ለአትፋቅዶ ህለው። ድንያይት ሓለት ጀው ዲብ ወሰኮት ሐፋነት ለትወቀለት እደ ለቡ ጋዛት ዴረት እብ ደረጀት ዐለም ዲብ ዘይድ መጽእ ክምሰል ሀላ ተቃሪር ምጅልስ ቅራን ለአክድ። እት አውስትራልያ ዲብ ሰወጎት ካሜረት ሞባይል ለልትነፈዕ ሰዋገይን ለተአሌለ ካሜረት ዲብ ሽቅል አንበተት። እት መዲነት ሲድኒ ዲብ ለትፈናተ ድዋራት ወዲብ ኒው ሳውዝ ዌልስ አውስትራልያ ናይ ሰልፍ ክምሰልተ መኪነት ዲብ ሰውጎ ተለፎን ለልትነፍዖ ሰዋገን እንደ ፈንቴት ለተአለ ካሜረት ዮም 1 ዲሰምበር ሸቅላ አስተብዴት። ለሐዳስ ካሜረት እግል ለሳድፍ ለጸንሐ ሐዋድስ ዲብ ለመጽእ ክልኤ ሰነት እብ ሐተ ስልሲት እግል ጠንቀስ መስኢት ክምሰል ገብእ ድያ ሰብ መዝ ውዛረት መዋሰላት ውላየት ኒው ሳውዝ ዌልስ ለተአምር ዐለው። እምበል ጥውር አላት ቴክኖሎጂ ለብእታ ካሜረት ዲብ ወክድ አምዕል ዋላሊት ተክምሰልዮመ ዲብ ለገአት ሓለት ጀው ለሸቀ ክምሰልተ ቀደም እሽቅል ትትፈረር ዲብ ለገአት ተጅርበት በቃዐተ ክምሰል ተአከዳመ አከደው። እብ ቃኑን አውስትራልያ መኪነት ዲብ ሰውግ ተለፎን መትነፋዕ፣ ኢንተርኔት ቀዋቃል፣ ዲብ ገይስ ስወር እብ ሞባይል ንስአት እብ ቃኑን ክምሰል ጀሪመት ክምሰል ለተዐለብ ልትአመር። አስክ እለ ዲብ እለ ሰነት ጎና ዲብ ውላየት ኒው ሳውዝ ዌልስ ሌጣ እብ ብቆት ትራፊክ 329 አንፋር ክምሰል ሞተው እት ልትአመር፣ ሰነት 2018 354 ብቆት ትራፊክ ክምሰል ሳደፋ ተቃሪር ለአክዶን። እዳረት ናይላ ውላየት እግለ ዕልብ ዲብ ለመጽእ ለህለ ክልኤ ሰነት እብ 30 ምእታይት እግል ተንቅሶ ክምሰልተ መስኢት በ። ሓይሳም ወሓይሳት መተቅብለትና እግል ዮም ምሴት ድሉይ ለዐለ አክባር ዲላ ታመ። ሰላመት ንትርኤ።